ܡܚܙܝܢ̈ܢ ܡܘܚܒ̈ܐ، ܫܠܡܐ ܥܠܘܟܘܢ. ܐܕܝܘܡ ܝܠܗ 8 ܒܛܒܚ ܫܢܬܐ ܕ2020، ܘܡܢܕܪܫ ܒܚܘܪܙܐ ܕܗܓܝܢܐ ܐܬܘܪܝܐ ܒܐܬܝܐ ܝܘܢ ܓܘ ܒܬܘ̈ܬܘܟܘܢ، ܘܗܡܘܢܐ ܝܘܢ ܟܠܘܟܘܢ ܝܬܘܢ ܨܦܝܝ، ܦܨܝܚܐ ܘܣܠܡܬ. ܦܪ̈ܓܢܢ ܡܘܚܒ̈ܐ، ܕܐܟܝ ܒܝܕܥܝܐ ܝܬܘܢ، 7 ܒܛܒܚ ܝܠܗ ܝܘܡܐ ܕܣܗܕ̈ܐ ܐܬܘܪ̈ܝܐ. ܦܝܫܐ ܝܠܗ ܪܫܝܡܐ ܕܐܟܝ ܝܘܡܐ ܕܣܗܕ̈ܐ، ܘܟܠ ܒܢܝ̈ ܐܘܡܬܐ ܕܝܢ ܓܘ ܟܠ ܐܬܪ̈ܘܬܐ ܕܬܒܝܠ ܒܬܟܪܐ ܝܢܐ ܐܗܐ ܝܘܡܐ، ܡܙܝܘܚܐ ܝܢܐ ܐܗܐ ܝܘܡܐ، ܡܬܘܒܐ ܝܢܐ ܐܝܩܪܐ ܥܠ ܪܘܚܐ ܕܣܗܕ̈ܐ ܩܕ ܦܝܫܐ ܝܢܐ ܩܛܝܠܐ ܓܘ ܕܪܐ ܕܥܒܪ. ܘܐܕܝܘܡ ܐܚܢܢ ܒܥܝܚ ܬܟܪܚ ܠܗܘܢ ܣܗܕ̈ܐ ܕܝܢ، ܡܬܚ ܐܝܩܪܐ ܕܐܟܝ ܕܐܡܪܝ، ܘܚܘܪܙܢ ܐܕܝܘܡ ܝܠܗ ܬܦܩܬܐ ܕܝܠܢܝܬܐ ܥܡ ܐܘܡܢܐ ܐܬܘܪܝܐ ܡܝܩܪܐ ܐܕܘܪܕ ܗܝܕܘ ܡܢ ܡܕܝܢܬܐ ܕܣܝܕܢܝ. ܘܕܐܟܝ ܟܠ ܐܘܡܢ̈ܐ، ܕܐܟܝ ܟܠ ܙܡܪ̈ܐ، ܟܬܒ̈ܐ، ܡܚܘܪ̈ܐ، ܨܝܪ̈ܐ، ܡܝܩܪܐ ܐܕܘܪܕ ܐܝܬܠܗ ܠܘܚܐ ܩܕ ܝܢܐ ܩܐ ܣܗܕ̈ܐ ܐܬܘܪ̈ܝܐ. ܘܚܘܪܙܢ ܒܬ ܫܪܚ ܠܗ ܡܢ ܕܐܗܐ ܩܨܬ، ܡܢ ܡܚܙܝܬܐ ܕܐܗܐ ܠܘܚܐ، ܘܡܢ ܒܬܪ ܗܕܐ ܒܬ ܐܙܠܚ ܠܩܕܡܐ. ܡܢ ܩܕܡܝܬܐ ܕܪܝܢ ܫܠܡܐ ܥܠ ܡܝܩܪܐ ܐܕܘܪܕ. ܡܝܩܪܐ ܐܕܘܪܕ، ܩܒܘܠܘܟܘܢ ܝܘܢ ܒܫܝܢܐ ܓܘ ܚܘܪܙܐ ܕܗܓܝܢܐ ܐܬܘܪܝܐ. ܪܒܐ ܒܚܕܝܐ ܝܘܢ ܒܬܦܩܬܐ ܥܡܘܟܘܢ. ܐܝܩܪܐ ܝܠܗ ܩܬܢ، ܐܚܢܢ ܬܦܩܚ ܒܟܠ ܐܘܡܢ̈ܢ، ܨܝܪ̈ܢ، ܡܚܘܪ̈ܢ، ܙܡܪ̈ܢ، ܡܘܙܝܩܘܪ̈ܢ، ܡܣܒܒ ܢܝܫܐ ܕܗܓܝܢܐ ܐܬܘܪܝܐ ܝܠܗ ܚܡܝܬܐ ܕܬܫܥܝܬܢ، ܚܡܝܬܐ ܕܐܝܬܘܬܢ، ܚܡܝܬܐ ܕܡܪܕܘܬܢ، ܘܐܚܬܘܢ ܝܬܘܢ ܡܪܕܘܬܐ ܕܝܢ، ܐܚܬܘܢ ܚܡܘܝܐ ܝܬܘܢ ܡܪܕܘܬܐ ܕܝܢ. ܩܒܘܠܘܟܘܢ ܝܘܢ ܒܫܝܢܐ، ܫܠܡܐ ܥܠܘܟܘܢ. ܪܒܐ ܒܫܝܢܐ، ܓܕܐ، ܘܪܒܐ ܒܫܝܢܐ ܩܐ ܦܪܣ ܚܙܘܐ ܕܗܓܝܢܐ ܐܬܘܪܝܐ، ܗܓܝܢܐ ܐܬܘܪܝܐ، ܘܬܚܘܬ ܡܕܒܪܢܘܬܐ ܕܝܘܟ ܝܠܗ ܐܢܬ ܘܡܝܩܪܐ ܦܪܕܪܝܟ. ܗܘܝܬܘܢ ܒܣܝܡ̈ܐ ܪܒܐ، ܐܝܬܠܝ ܩܘܒܠ ܛܝܒܘܬܐ ܩܕ ܡܥܒܪܚ ܚܕ ܥܕܢܐ ܒܣܝܡܬܐ ܓܘ ܕܐܗܐ ܪܡܫܐ ܡܢܘܟܘܢ ܘܡܢ ܓܫܩܢ̈ܐ ܡܘܚܒ̈ܐ، ܩܕ ܡܣܒܚ ܚܝܠܗ ܒܫܘܠܢ̈ܐ ܕܟܐ ܡܨܚ ܐܡܪܚ ܩܕ ܟܐ ܦܪܣܚ ܠܗ ܩܐ ܕܐܢܐ ܒܐܢܐ ܠܘܚ̈ܐ ܩܕ ܚܙܝܢ̈ܐ ܡܘܚܒ̈ܐ ܒܠܟܐ ܐܝܬܠܗ ܐܣܘܪܐ ܒܝܗ ܘܟܐ ܡܚܒܝ ܠܗ. ܦܩܕܘ. ܒܣܝܡܐ ܪܒܐ ܡܝܩܪܐ ܐܕܘܪܕ. ܡܝܩܪܐ ܐܕܘܪܕ، ܡܢ ܩܕܡ ܕܐܙܠܚ ܠܩܕܡܐ ܓܘ ܚܘܪܙܢ، ܛܠܒܢ ܡܢܘܟܘܢ ܝܗܒܝܬܘܢ ܠܢ ܚܕܐ ܡܘܕܥܢܘܬܐ ܩܕܡܬܐ، ܐܚܬܘܢ ܡܢܝ ܝܬܘܢ، ܡܐܝܟܐ ܝܬܘܢ، ܩܕ ܟܠ ܦܪ̈ܓܢܢ ܝܕܥܝ ܠܘܟܘܢ. ܦܩܕܘܢ. ܐܢܐ ܝܘܢ ܐܕܘܪܕ ܡܘܫܐ ܗܝܕܘ، ܒܪܝܐ ܕܥܝܪܩ، ܓܘ ܣܟܪܝܢܐ، ܡܬܐ ܕܣܟܪܝܢܐ ܕܝܠܗ ܬܒܥ ܠܢܘܗܕܪܐ. ܚܝܢ ܙܥܘܪܘܬܝ ܓܘ ܡܕܪ̈ܫܝܬܐ ܦܪ̈ܝܫܐ، مثلا ܓܘ ܕܝܢ ܗܘܝܢ دائما ܓܘ class، ܒܫܘܠܐ ܕpainting، ܗܘ ܩܕܡܝܐ، ܝܥܢܝ ܗܘܚ ܗܘܐ competition ܒܪܝܬܐ ܝܠܗ ܡܢ ܙܥܘܪܘܬܝ. ܘܗܘܝܢ ܗܠ ܓܘ ܕܝܢ ܦܘܪܩܐ، ܡܛܝܐ مرحلة ܐܡܪܝ ܠܗ high school، ܥܕܢܐ ܦܪܝܩܚ طباعة، قسم تصميم، ܝܠܗ ܚܕ قسم ܝܠܗ art ܟܠܗ. ܘܒܬܪ ܗܕܟ ܠܒܫ ܗܘܐ ܠܝ army، ܘܡܢ army ܓܘܒܝܠܗ ܩܐܠܝ ܓܘ ܚܕ exhibition ܓܘܪܐ ܕܡܕܒܪܢܐ ܕܐܬܪܐ ܩܕ ܗܘܐ ܠܝ ܐܢܐ ܗܘ ܩܕܡܝܐ، ܩܕ ܦܘܩܕ ܠܗ ܡܕܒܪܢܐ ܕܐܬܪܐ ܩܕ ܫܒܝܩ ܠܗ ܩܕ ܬܦܩܢ ܒܝܗ ܘܝܗܒܠ ܠܝ ܚܕ ܦܫܟܫ ܩܕ ܩܪܢ ܓܘ أكاديمية ܕعراق، Academy Art. ܘܩܪܐ ܗܘܐ ܠܝ ܚܕ ܬܪܝ ܫܢ̈ܐ ܒܣ ܠܐ ܟܡܠ ܗܘܐ ܠܝ، ܚܕܟܡܐ ܡܢܕܝܢ̈ܐ ܕܩܘܡ ܗܘܐ ܠܗ ܥܒܪܬܐ ܕكويت ܘܐܢܐ ܡܢܕܝܢ̈ܐ. ܒܣ ܝܠܝܦ ܗܘܐ ܠܝ ܠܐܝܬܘܬܐ ܕܚܕܟܡܐ ܪ̈ܒܝܐ ܪܒܐ ܚܝܠܢ̈ܐ ܓܘ عراق. ܘܦܝܫܬܐ ܝܠܗ ܚܫܬܝ ܓܘ ܐܘܡܢܘܬܐ ܡܢ ܕܗܝܓܗ ܐܢܐ، ܝܥܢܝ ܡܢ ܙܥܘܪܘܬܝ، ܒܣ ܡܢ ܕܗܝܓܗ ܕܩܪܐ ܗܘܐ ܠܝ أكاديمية، ܒܬܪ ܗܕܟ ܦܝܫ ܠܗ ܫܡܢ ܝܕܥܝ ܠܗ ܐܢܫ̈ܐ ܘܣܘܪ̈ܝܐ ܘܐܬܘܪ̈ܝܐ ܘܥܪ̈ܒܝܐ. ܟܕ ܝܘܚ ܪܒܐ ܫܩܝܠܐ ܒܕܘܟܢ̈ܐ ܦܪ̈ܝܫܐ ܓܘ exhibition ܐܢ ܩܕܡܝܐ. ܦܡܢ ܗܕܟ ܐܢܫ̈ܐ ܩܡ ܝܕܥܝ ܠܢ. ܗܕܝܐ ܪܒܐ ܚܕܝܐ ܩܕ ܝܘܚ ܬܦܩܐ ܒܐܢܐ ܐܢܫ̈ܢ ܘܩܕ ܚܙܝ ܘܫܡܥܝ ܡܘܕܝ ܝܘܚ ܥܒܝܕܐ ܘܡܘܕܝ ܝܘܚ ܦܠܝܚܐ ܡܢ ܦܪܣ ܚܙܘܐ ܕܝܘܟܘܢ، ܗܓܝܢܐ ܐܬܘܪܝܐ. ܒܣܝܡܐ ܪܒܐ ܡܝܩܪܐ ܐܕܘܪܕ. ܡܝܩܪܐ ܐܕܘܪܕ، ܕܐܟܝ ܕܐܡܪܝ، ܬܡܠ ܝܗܘܐ ܝܘܡܐ ܕܣܗܕܐ ܐܬܘܪܝܐ، 7 ܒܛܒܚ، ܘܒܚܙܝܐ ܝܘܚ ܐܕܝܐ ܠܘܚܐ ܩܕ ܝܠܗ ܒܬܪ ܚܨܘܟܘܢ، ܐܗܐ ܝܠܗ ܠܘܚܐ ܐܚܪܝܐ ܩܕ ܦܠܝܚܐ ܝܬܘܢ ܥܠܗ، ܘܛܠܒܢ ܡܢܘܟܘܢ ܝܗܒܝܬܘܢ ܠܢ ܡܘܕܥܢܘܬܐ ܒܘܬ ܕܐܗܐ ܠܘܚܐ، ܘܡܚܙܚ ܠܗ ܒܘܫ ܩܘܪܒܐ ܩܐ ܦܪ̈ܓܢܢ ܡܘܚܒ̈ܐ. ܦܩܕܘܢ ܡܝܩܪܐ ܐܕܘܪܕ. ܗܠܒܬ، ܪܡܫܐ ܕܣܗܕ̈ܐ ܗܘܐ، ܐܢܐ ܬܪܝ ܝܘܡܢ̈ܐ ܩܕܡ ܪܡܫܐ ܕܣܗܕ̈ܐ ܒܫܘܪܝܢ ܒܝܗ ܠܘܚܐ، ܒܣ ܗܠܐ ܠܐ ܝܠܗ ܦܪܝܩܬܐ. ܕܡܓܕ، ܐܘܐ ܚܕ ܚܘܠܡܐ ܚܙܐ ܗܘܐ ܠܝ ܒܘܬ ܣܗܕ̈ܐ، ܡܬܝܢ ܗܘܐ ܬܚܡܘܢܐ ܕܐܟܝ ܦܠܛܢ ܠܘܚܐ ܕܣܗܕ̈ܐ. ܣܗܕܐ ܐܢܐ ܟܣܠܝ ܝܠܗ ܚܕ ܒܘܟܪܐ ܫܡܝܢܐ، ܝܥܢܝ ܚܕ ܒܘܟܪܐ ܡܨܚ ܐܡܪܚ ܪܒܐ ܛܝܡܢܐ ܝܠܗ، لأنه ܣܗܕܐ ܐܝܡܢ ܕܝܠܗ ܒܣܩܐ ܪܘܚܐ ܕܝܗ ܠܫܡܝܐ، ܦܪܣܐ ܝܠܗ ܗܘ ܡܢܕܝ ܕܒܪܢܫܐ ܬܚܡܢ ܐܒܗ ܕܝܗ ܗܠ ܦܪܩܬܐ، ܝܥܢܝ ܡܘ ܝܠܗ ܒܪܢܫܐ ܗܘ جيل ܕܝܠܗ ܒܐܬܝܐ، ܝܥܢܝ ܐܢ ܐܢܫ̈ܐ ܕܝܠܗ ܒܐܬܝܐ، ܬܚܡܢܝ ܩܕ ܐܘܐ ܒܪܢܫܐ ܩܡ ܣܦܐ ܠܗ ܪܘܚܐ ܕܝܗ ܩܐ ܒܘܬ ܕܝܢ، ܩܐ ܒܘܬ ܕܐܘܐ جيل ܕܝܠܗ ܒܩܝܡܐ. ܦܐ ܐܢܐ ܚܫܒܢ ܡܢ ܚܕ ܒܘܟܪܐ، ܒܘܟܪܐ ܝܠܗ ܫܡܝܢܐ، ܘܒܘܟܪܐ ܝܠܗ ܛܥܘܢܬܐ، ܡܪܐ ܛܥܘܢܬܐ. مثلا، ܐܝܡܢ ܕܝܬ ܚܫܒܐ ܡܢܕܝܢ̈ܐ ܓܘ ܦܪܕܝܣܐ ܐܝܬ ܛܥܘܢܬܐ ܓܘܗ، ܒܘܟܪܐ ܕܣܗܕܐ ܝܠܗ ܛܥܘܢܬܐ. ܝܥܢܝ ܐܢ ܚܕ ܣܗܕܐ ܚܫ ܠܗ ܒܪܐ ܚܡܟܐ ܐܚܪܢܐ، ܒܪܐ ܚܡܟܐ ܐܚܪܢܐ، ولادة. ܦܐ ܐܢܐ ܡܚܙܘܝܢ ܩܐ ܕܐܝܐ ܠܘܚܐ ܣܗܕܐ ܕܐܟܝ ܝܠܗ ܒܣܩܐ ܪܫܐ ܕܝܗ ܓܘ ܫܡܝܐ، ܕܐܟܝ ܝܠܗ ܒܦܬܚܐ ܘܡܘܪܡܐ ܒܝܕܚ ܘܫܩܝܠܐ ܥܠ ܥܬܩ ܕܝܗ، ܥܬܐ ܕܝܗ، ܝܥܢܝ ܥܬܐ، ܐܢܐ ܦܚܠܬܐ ܚܕܟܡܐ ܣܘܪܬ ܠܐ ܝܘܢ ܡܦܠܚܐ ܪܒܐ، ܒܬ ܗܡܙܡܢܝ ܠܐ ܝܘܢ ܪܒܐ ܫܪܝܪܐ، ܡܦܠܚ، ܡܘܣܩ ܠܗ ܡܢܗ ܥܬܐ، ܡܢܗ ܥܬܐ، ܩܐ ܒܘܬ ܕܐܝܐ ܥܬܐ، ܩܐ ܒܘܬ ܕܐܝܐ ܐܘܡܬܐ، ܡܨܐ ܠܗ ܩܕ ܕܒܚܝ ܠܗ ܚܝ̈ܐ ܩܐܠܢ، ܘܐܘܢ ܡܪܐ ܩܐܠܟ ܡܚܠܡܐ ܚܙܐ ܗܘܐ ܠܝ ܓܪܝܫܢ ܚܕ ܦܪܨܘܦܐ، ܫܟܠܐ ܡܢ ܐܠܬܚ، ܘܡܘܠܒܫܢ ܓܘܠܐ ܕجيش ܕܥܣܟܪ، ܘܡܚܙܘܝܢ ܦܬܐ ܠܐ ܝܘܢ ܡܚܙܘܝܐ ܠܗ، لأن ܟܠ ܣܗܕܐ ܝܠܗ، ܐܢܐ ܟܠܗ ܣܗܕ̈ܐ. ܐܝ ܐܘ ܦܬܐ ܕܐܘܐ ܣܗܕܐ يمثل ܟܠܗ ܣܗܕ̈ܐ. ܕܐܟܝ ܝܠܗ ܒܣܩܐ ܓܘ ܫܡܝܐ، ܕܐܟܝ ܝܠܗ ܦܬܚܐ ܫܡܝܐ ܘܗܘ ܒܥܒܪܐ ܓܘܗ، ܘܗܘ ܒܫܒܩܐ ܩܐ ܚܕ جيل ܡܢ ܒܟܬܐ ܕܝܗ مثلا، ܐܢ ܒܪܬܐ ܕܝܗ ܕܝܠܗ ܕܒܝܩܬܐ ܒܘܪܕܐ، ܩܕ ܐܝܬܢ ܐܢܫ̈ܐ ܐܚܪ̈ܢܐ ܒܐܬܝܐ ܒܬܪܐ ܕܝܗ، ܩܐ ܕܐܢܝ ܝܠܗ ܒܫܒܩܐ ܠܗ ܚܝ̈ܐ ܕܝܗ ܘܒܣܩܐ، ܘܪܘܚܐ ܕܣܗܕܐ ܐܘܢ ܡܪܐ ܩܐܠܟ ܝܠܗ ܚܕ ܒܘܟܪܐ. ܘܐܝܐ ܨܠܡܢܬܐ ܐܬܐ ܠܗ ܐܠܝ ܠܒܠܝ ܩܕ ܐܢܐ ܡܨܐ ܠܝ ܩܕ ܦܠܚ ܠܝ ܐܠܗ ܕܝܗ، ܒܘ ܡܢܕܝ ܕܝܢ ܚܙܝܐ ܠܗ ܡܚܠܡܐ ܩܐܠܝ. ܦܩܕܘ. ܒܣܝܡܐ ܪܒܐ. ܡܝܩܪܐ ܐܕܘܪܕ، ܠܐ ܗܘܝܐ ܙܚܡܬ، ܚܕܟܐ ܥܠ ܚܕ ܓܒܐ ܐܙܠܬ ܩܕ ܚܙܚ ܠܗ ܐܗܐ ܠܘܚܐ، ܗܠܒܬ ܟܠ ܠܘܚܐ ܒܬ ܡܨܠܚ ܠܗܘܢ ܓܘ photo album ܕܗܓܝܢܐ ܐܬܘܪܝܐ، ܐܝܢܐ ܐܕܝܐ ܓܘ ܕܐܗܐ ܕܦܩܬܢ ܦܪ̈ܓܢܢ ܡܨܝ ܚܙܝ ܠܗ ܚܕܟܡܐ ܪ̈ܦܦܐ. ܒܣܝܡܐ ܪܒܐ. ܫܘܢ ܗܕܝܐ؟ ܗܕܝܐ؟ ܗܐ، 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 ܗܐ. ܐܝܐ ܡܚܙܘܝܢ ܝܡܐ ܗܠܐ ܠܐ ܝܠܗ ܦܪܝܩܬܐ، ܗܡܢܬ ܩܕ ܡܨܚ ܦܪܬܠܚ ܠܗ ܒܚܝܠܐ ܕܐܠܗܐ ܩܘܪܒܐ ܥܕܢܐ. ܒܣ ܪܓܫܬܐ، ܘܐܦ ܐܢܐ ܗܘܐ ܟܠܗ ܣܗܕ̈ܢ ܒܚܝܠܐ ܕܐܠܗܐ، ܐܠܗܐ ܡܢܝܚ ܠܗ ܘܡܛܚ ܠܗܘ ܢܝܫܐ ܕܝܘܚ ܐܚܢܝ ܟܠܢ ܨܠܡܘܢܐ ܩܐ ܝܘܬܪܢܐ ܕܐܘܡܬܐ ܐܬܘܪܝܬܐ، ܩܕ ܡܨܝ ܡܚܝܕܝ ܐܘܡܬܐ ܕܝܢ ܘܡܨܚ ܫܩܠܚ ܫܘܦܐ ܓܘ ܐܘܡܬܢ̈ܐ ܐܚܪ̈ܢܐ، ܐܝ ܡܨܢ ܐܡܪܢ، ܐܘܡܘܬ̈ܐ ܐܚܪ̈ܢܐ. ܗܕܝܐ ܡܒܝܘܢܐ ܝܠܗ ܠܘܚܐ؟ ܡܒܝܘܢܐ ܝܠܗ، ܗܝ ܠܐ، ܪܒܐ ܨܦܝܝ ܡܒܝܘܢܐ ܝܠܗ، ܕܐܟܝ ܕܐܡܪܝ، ܟܠ ܐܢ ܩܕ ܫܘܕܪܝܬܘܢ ܗܘܐ ܩܬܝ ܠܘܚܐ، ܒܬ ܡܨܠܚ ܠܗܘܢ ܓܘ photo album ܓܘ website ܕܗܓܝܢܐ ܐܬܘܪܝܐ، ܘܐܢܝ ܒܬ ܦܝܫܝ ܬܡܐ ܓܘ ܐܪܫܝܒܐ ܕܝܢ، ܘܚܪܬܐ ܡܨܚ ܡܙܝܕܚ ܥܠܝܗܝ ܟܡܐ ܕܪܒܐ ܡܙܝܕܚ ܒܘܫ ܨܦܝܝ، ܩܕ ܟܠ ܡܢܝ ܡܚܘܒܐ ܝܠܗ، ܐܝܡܢ ܦܬܚܝ ܠܗ photo album ܒܬ ܚܙܝ ܠܗܘܢ ܦܘܠܚܢܢܘܟܘܢ ܘܦܘܠܚܢܢܐ ܕܟܠ ܐܘܡܢ̈ܐ ܕܩܕ ܗܠ ܐܕܝܐ ܥܒܝܕܚ ܡܢܝܗܝ ܬܦܩܝܬ̈ܐ ܘܡܘܨܠܝܐ ܝܘܚ. ܐܕܝܐ، ܕܐܟܝ ܕܦܘܩܕ ܠܘܟܘܢ، ܥܡܢ ܝܠܗ ܡܝܩܪܐ ܦܪܕܪܝܟ ܕܘܡܢ، ܒܡܨܥܝܘܬܐ ܕܡܝܩܪܐ ܦܪܕܪܝܟ ܐܗܐ ܚܘܪܙܐ ܒܐܬܝܐ ܝܠܗ ܥܠ ܐܝܬܘܬܐ. ܛܠܒܚ ܡܢ ܡܝܩܪܐ ܦܪܕܪܝܟ ܡܚܙܐ ܚܕܟܡܐ ܠܘܚ̈ܐ، ܕܫܪܚ ܡܢ ܕܐܢܝ ܠܘܚ̈ܐ ܕܣܗܕ̈ܐ، ܐܝܬܠܢ ܠܘܚܐ ܫܡܗ ܪܘܡܪܡܐ، ܡܝܩܪܐ ܐܕܘܪܕ، ܦܩܕܘܢ ܢܝܫܘܟܘܢ، ܬܚܡܢܝܬܘܟܘܢ ܘܪܓܫܬܘܟܘܢ. ܗܠܒܬ، ܪܘܡܪܡܐ ܐܬܝܬܐ ܝܠܗ ܐܝܓܗ ܕܝܘܚ ܗܘܐ ܓܘ ܚܕ ܫܘܬܐܣܐ ܝܗܘܐ ܕܓܠܓܡܫ. ܦܐܢܐ ܐܪܚܐ ܕܐܝܩܪܐ ܗܘܐ، ܐܬܝܐ ܠܣܝܕܢܝ ܐܘܣܬܪܠܝܐ، ܒܥܕܢܐ ܕܝܗ ܟܠܗ ܒܚܝܐ ܗܘܐ. ܗܕܝܐ ܥܠܬܐ ܕܦܫܡܬܐ ܝܠܗ ܩܕ ܟܠܗ ܡܘܢܝܚܐ ܝܠܗ، ܒܣ ܚܫܒܢ ܒܣ ܝܠܗ ܢܒܝ ܐܝܣܒܝ، ܒܚܫܒܢ ܓܘ ܐܡܪܝܟܐ ܝܠܗ musician، ܐܝܢܐ ܐܢ ܐܚܪ̈ܢܐ ܕܐܟܝ ܕܝܠܗ ܥܡܘ ܒܒܐ، professor ܡܬܝܦ، ܕܪܫܐ ܝܠܗ ܟܣܠܘܟܘܢ، ܡܘܢܝܚܐ ܝܠܗ، ܐܠܗܐ ܡܢܚ ܠܗ، ܘܒܢܝܡܝܢ ܓܢܕܠܘ، ܘܬܘܝ ܗܘܐ ܥܒܝܕܐ نادي الآشوري الرياضي ܓܘ عراق. ܘܐܝܬ ܗܘܐ ܠܢ ܐܘܐ ܪܒܝ ܢܡܪܘܕ ܣܝܡܘܢܘ، professor ܢܡܪܘܕ ܣܝܡܘܢܘ. ܘܗܢܝܒܠ ܐܠܚܣ، ܗܘ ܟܬܒܐ ܕܫܥܪ̈ܐ ܘܟܬܒܐ ܪܫܝܐ، ܘܓܪܫܐ ܕܠܘܚ̈ܐ، ܨܝܪܐ، ܓܪܫܐ ܕܠܘܚ̈ܐ ܪܒܐ ܫܦܝܪܐ. ܘܡܘܠܚܡ ܗܘܐ ܫܥܪ̈ܐ ܒܘܬ ܕܝܝ، ܗܡܢܬ ܐܠܝ ܩܕ ܗܘܝܢ، ܐܝܓܗ ܕܝܠܗ ܦܬܝܚܐ ܠܗ ܐܝܐ ܠܘܚܐ ܕܪܘܡܪܡܐ، 5 ܡܬܪ̈ܐ ܒ4 ܡܬܪ̈ܐ، ܓܘܪܬܐ ܗܘܐ. ܦܐ ܐܝ ܠܘܚܐ ܡܘܚܙܐ ܠܗ ܩܕ ܐܢܫ̈ܐ ܟܠܗ ܟܠܐ ܠܗ ܚܕ، ܐܡܪܢ ܚܕ دقيقة ܘܦܠܓܐ ܡܚܝܐ ܟܦܐ. ܝܥܢܝ ܐܢܐ ܠܐ ܝܘܚ ܚܙܝܐ، ܡܘܬܒܐ ܚܕ ܦܪܕܐ ܐܠܗ، فوجئ ܠܗ ܡܢ ܐܢܝ ܟܠܗ ܐܬܝܐ ܐܟܐ ܠܣܝܕܢܝ ܘܠܐ ܝܗܘܐ ܪܓܝܫܐ ܩܕ ܐܢܐ ܥܒܝܕܢ ܗܘܐ ܐܝܐ ܠܘܚܐ. ܓܘ ܚܙܝܬܗ ܪܒܐ ܟܠܝܐ ܝܠܗ ܠܐܩܠܐ ܘܟܠܗ ܡܚܝܐ ܟܦܐ ܚܕ ساعة، ܚܕ دقيقة ܘܦܠܓܐ. ܝܠܗ ܐܣܝܪܢ ܗܘܐ ܠܗ ܟܠܗ ܐܢܐ ܕܗܘܐ ܫܒܝܩܐ ܩܐ ܐܘܡܬܐ ܫܘܦܐ ܓܘ ܝܘܠܦܢܐ ܕܝܗ، ܐܣܝܪܢ ܗܘܐ ܠܗ ܒܚܒܪ̈ܐ ܕܘܢܝ̈ܐ ܓܘ ܠܘܚܐ، ܐܢ ܚܙܝܬ ܐܝܬܢ ܚܒܪ̈ܐ ܣܘܪܬ، ܥܡܐ ܕܓܠܓܡܫ. ܦܐ ܝܪܫܢ ܩܕ ܐܢܐ ܝܗܘܐ ܥܒܝܕܐ ܚܕ ܡܢܕܝ ܩܐ ܬܫܥܝܬܐ ܐܬܘܪܝܬܐ، ܥܒܝܕܐ ܝܠܗ ܚܕ ܡܢܕܝ ܩܕ ܠܐ ܐܬܐ ܠܡܢܫܘܝܐ، ܒܥܝܚ ܗܘܐ ܝܗܒܚ ܗܘܐ ܠܗ ܚܕ ܦܫܟܫ ܩܐ ܐܠܗܐ، ܥܒܝܕ ܗܘܐ ܠܗ ܐܝܐ ܠܘܚܐ ܕܪܘܡܪܡܐ. ܦܩܕܘ. ܕܐܟܝ ܕܦܘܩܕ ܠܘܟܘܢ، ܟܠ ܫܒܝܩܐ ܝܢܐ ܓܘ ܬܫܥܝܬܐ ܕܐܘܡܬܐ ܐܬܘܪܝܬܐ ܚܕ ܣܗܡܐ ܓܘܪܐ. ܗܐ، ܟܠ ܚܕ ܡܢܝܗܝ ܘܠܐ ܐܬܝܐ ܠܡܢܫܝܬܐ. ܐܕܝܐ ܡܝܩܪܐ ܦܪܝܕܪܝܟ ܡܚܙܘܝܐ ܝܠܗ ܠܘܚܐ ܐܚܪܢܐ ܩܕ ܐܝܬܠܢ، ܡܝܩܪܐ ܐܕܘܪܕ، ܦܩܕܘܢ. ܠܘܚܐ، ܐܢܐ ܟܣܠܝ ܫܟܠܐ ܠܐ ܝܠܗ ܦܠܛܐ، ܒܣ ܐܢܐ ܒܣ ܚܕ ܡܢܕܝ ܒܥܝܢ. ܒܚܫܒܢ ܐܚܬܘܢ ܒܚܙܝܐ ܝܬܘܢ ܐܢܐ ܡܪܝ ܒܢܝܡܝܢ. ܫܟܠܐ ܕܡܪܝ ܒܢܝܡܝܢ. ܡܪܝ ܒܢܝܡܝܢ. ܡܪܝ ܒܢܝܡܝܢ، ܗܘ ܣܗܕܐ ܕܝܠܗ ܫܒܝܩܐ ܩܕ ܐܝܓܗ leader ܐܬܘܪܝܐ ܝܗܘܐ ܗܘ، ܡܘܢܝܚ ܗܘܐ ܠܗ، ܘܐܬܐ ܗܘܐ ܠܗ ܠܩܛܠܐ ܒܐܝܕܐ ܕܣܡܟܘ. ܓܘܪܒ ܠܝ ܩܕ ܐܢ ܚܒܪ̈ܢܐ ܕܝܪܝܫ ܗܘܐ ܒܗ ܡܪܝ ܒܢܝܡܝܢ ܡܘܬܒܐ ܗܘܐ ܠܝ ܓܘ ܕܐܗܐ ܠܘܚܐ، ܕܝܠܗ ܐܡܝܪܐ ܥܕܬܐ ܘܐܘܡܬܐ ܚܕ. ܐܡ ܒܐܣܪܐ ܪܫܐ ܕܡܪܝ ܒܢܝܡܝܢ ܘܪܫܐ ܕܡܠܟܐ ܐܫܘܪ ܒܚܕܕܐ، ܘܡܬܘܒܐ ܝܢܐ ܓܘ ܚܒܪܐ ܕܚܕ، ܥܕܬܐ ܘܐܘܡܬܐ ܚܕ. ܦܐ ܐܝܐ ܝܗܘܐ ܢܝܫܐ ܕܡܪܝ ܒܢܝܡܝܢ. ܝܥܢܝ ܐܣܪ ܗܘܐ ܠܗ ܥܕܬܐ دائما ܒܐܘܡܬܐ، ܘܐܘܡܬܐ ܕܠܐ ܥܕܬܐ ܘܥܕܬܐ ܕܠܐ ܐܘܡܬܐ ܠܐ ܗܘܝܐ. ܥܕܬܐ ܘܐܘܡܬܐ ܐܣܝܪ̈ܐ ܝܠܗ ܒܚܕܕܐ، ܗܘ مبدأ ܕܝܗ. ܦܐ ܥܒܝܕܐ ܗܘܐ ܠܗ ܐܝܐ ܠܘܚܐ ܒܚܕ ܐܘܪܚܐ surrealism ܝܠܗ، ܝܥܢܝ surrealism ܝܠܗ خيال، ܝܥܢܝ ܡܨܝܬ ܐܡܪܬ ܨܠܡܢܬܐ. ܦܐ ܡܘܬܒܐ ܠܝ ܓܘ ܕܐܘܐ ܫܟܠܐ. ܦܐ ܪܒܐ ܝܠܗ ܡܘܚܒܠܗ ܒܥܕܢܐ ܕܝܗ، ܘܝܡܨܠܢ ܗܘܐ ܠܗ ܓܘ Facebook ܒܥܕܢܬܐ ܕܐܬܐ ܗܘܐ ܪܡܫܐ ܕܣܗܕ̈ܐ، ܝܘܡܢ̈ܐ ܕܡܢܚܐ ܡܪܝ ܒܢܝܡܝܢ. ܥܒܝܕܢ ܠܘܚܐ ܪܒܐ ܩܐ ܡܪܝ ܒܢܝܡܝܢ، ܒܣ ܐܝܐ ܚܕ ܡܢܗ ܝܗܘܐ subject، ܐܝܬ ܗܘܐ موضوع ܓܘܗ. ܐܝܬ ܡܪܝ ܒܢܝܡܝܢ. ܡܝܩܪܐ ܐܕܘܪܕ، ܒܕܐܗܐ ܐܘܪܚܐ ܣܗܡܐ ܙܘܕܐ ܦܠܚܐ ܝܬܘܢ، ܐܘܪܚܐ ܕܨܝܪܘܬܐ ܗܠܒܬ. ܡܘܕܝ ܬܟܢܝܟܐ ܒܘܫ ܪܒܐ ܡܦܠܘܚܐ ܝܬܘܢ ܘܒܘܫ ܡܚܘܒܐ ܝܬܘܢ؟ ܐܢܐ ܡܦܠܚܢ oil colors، ܡܦܠܚܢ ܠcanvas، ܠܦܪܟܐ. ܘܟܠ ܬܗܪ̈ܐ ܕart ܡܦܠܚܢ ܠܗ، ܝܥܢܝ ܥܒܕܢ ܝܦܠܚܢ ܪܒܐ ܡܢܕܝ. ܒܣ ܒܘܫ ܪܒܐ ܝܐܣܪܢ ܓܢܝ ܒsurrealism ܘclassic، ܝܥܢܝ بين أكاديمي، ܐܡܪܝ ܠܗ ܒܥܪܒܝ، وبين surrealism، بين خيال. ܝܥܢܝ ܐܝܬ ܠܝ ܪܒܐ ܡܢܕܝܢ̈ܐ ܝܡܘܪܢ ܓܘܗ خيال، ܕܐܟܝ ܕܝܠܗ ܐܝ ܕܣܗܕܐ، ܠܝܬܢ ܗܕܟܐ، ܝܥܢܝ ܒܪܢܫܐ ܒܚܙܝܐ ܝܬ ܠܗ ܒܣܩܐ ܠܫܡܝܐ، ܝܠܗ ܚܕ ܬܚܡܢܬܐ. ܐܝܐ surrealism ܝܠܗ. واقعي، ܝܥܢܝ ܫܪܪܐ ܝܠܗ ܗܪ ܕܘܙ ܐܝܬܢ ܣܗܕܐ ܘܐܝܬܢ، ܝܥܢܝ ܐܘܐ figure ܕܝܗ ܕܝܢܐ ܪܣܝܡܐ ܠܗ ܗܪ ܐܢܫܐ طبيعي ܝܠܗ. ܐܝܐ ܐܡܪܝ ܠܗ ܥܒܕܢ mix ܒܝܢ ܕܐܢܝ ܬܪܝ ܡܢܕܝܢ̈ܐ. ܐܝܬ ܠܝ ܠܘܚ̈ܐ ܐܚܪ̈ܢܐ ܪܒܐ ܐܢ ܐܬܐ ܠܟܝ ܡܗܡܙܘܡܐ ܐܦ ܐܢܝ ܐܣܝܪ̈ܐ ܝܠܗ ܒܐܘܐ ܡܢܕܝ، ܝܥܢܝ بين واقعي ܘsurrealism. ܒܣ ܐܢܐ ܠܝܬ ܠܝ ܚܕ بصمة، ܝܥܢܝ ܕܐܡܪܝ ܐܘܐ ܐܕܘܪ ܝܠܗ ܒܣ ܝܪܣܡ ܗܕܟܐ ܡܢܕܝ. لأن ܐܢܐ ܠܟܠܗ فنون ܥܒܝܕܢ اطلاع، ܝܥܢܝ ܠܟܠܗ art ܝܕܥܢ ܕܐܟܝ ܦܠܚܝ ܠܗ، ܡܢ abstract، ܡܢ graphic، ܡܢ، ܒܣ ܫܘܠܐ ܕܢܚܬ ܠܐ ܝܘܢ ܥܒܝܕܐ، ܝܥܢܝ sculpture، ܐܢܐ ܠܐ ܝܘܢ ܥܒܝܕܐ ܠܗ، ܒܣ ܦܠܝܚܢ ܦܠܘܚܐ ܒܬܗܪ̈ܐ، ܐܝܬ ܠܝ surrealism، ܐܝܬ ܠܝ مثلا abstract، ܐܝܬ ܠܝ ܠܘܚ̈ܐ أكاديمي، ܐܝܬ ܠܝ especially ܐܢܐ ܒܘܫ ܪܒܐ ܝܘܢ ܥܒܕܢ portraits ܘܣܘܣܘܬ̈ܐ. ܘܓܘ ܡܢܕܝܢ̈ܐ ܕܐܘܡܬܐ ܘܡܢܕܝܢ̈ܐ ܕܥܕܬܐ ܘܡܢܕܝܢ̈ܐ ܕܣܢܐ. ܒܣ ܒܘܫ ܚܝܠܢܐ ܓܘ portrait، ܝܥܢܝ ܝܕܥܝ ܠܝ ܐܕܘܪ رسام portrait. ܗܐ، ܗܐ، ܗܐ. ܪܒܐ ܚܙܝܬܐ ܝܘܢ ܨܘܪ̈ܝܬܐ ܓܘ Facebook ܩܕ ܡܘܨܠܝܐ ܝܬܘܢ، ܕܐܟܝ ܕܦܘܩܕ ܠܘܟܘܢ ܣܗܡܐ ܙܘܕܐ ܝܢܐ portrait ܘܝܢܐ ܕܟܠ ܐܢܫ̈ܐ ܩܕ ܦܝܫܐ ܝܢܐ ܝܕܝܥܐ، ܟܠ ܦܪܨܘܦܐ ܕܦܝܫܐ ܝܢܐ ܝܕܝܥܐ، ܗܪ ܒܚܙܝܐ ܝܬܘܢ ܒܝܕܥܝܐ ܝܬܘܢ ܦܪܨܘܦܐ ܡܢܝ ܝܠܗ. ܘܐܬܘܪܝܐ ܘܢܘܟܪܝܐ، ܪܒܐ ܐܝܬ ܠܘܟܘܢ ܦܘܠܚܢ̈ܐ ܦܪ̈ܝܫܐ ܦܪ̈ܝܫܐ. ܦܠܝܚܐ ܩܐ ܡܕܒܪ̈ܢܐ ܕܐܬܪܐ ܪܒܐ، ܘܐܝܕܢ ܩܐ عراق، ܘܐܝܕܢ ܩܐ أردن، ܘܐܝܕܢ ܩܐ تركيا. ܐܢ، ܝܥܢܝ، ܫܡܢ ܒܘܫ ܦܠܝܛܐ ܝܠܗ، ܦܠܚܚ ܗܘܐ، ܫܩܠܚ ܗܘܐ ܚܕ ܕܫܢܐ ܡܢ ܓܘ exhibition، ܦܒܬ ܗܕܟ ܦܠܝܛܐ ܝܠܗ ܫܡܢ ܪܒܐ. ܡܝܩܪܐ ܐܕܘܪܕ، ܐܕܝܐ ܛܠܒܚ ܡܢ ܡܝܩܪܐ ܦܪܕܪܝܟ ܡܚܙܐ ܠܢ ܚܕ ܠܘܚܐ ܪܒܐ ܣܘܕܢܐ، ܘܛܠܒܚ ܡܢܘܟܘܢ ܦܫܩܝܬܘܢ ܠܗ ܐܗܐ ܠܘܚܐ ܬܚܡܢܝܬܘܟܘܢ، ܢܝܫܘܟܘܢ ܘܪܓܫܬܘܟܘܢ، ܡܘ ܒܥܝܬܘܢ ܗܘܐ ܐܡܪܝܬܘܢ ܗܘܐ ܐܝܡܢ ܐܗܐ ܠܘܚܐ ܦܠܚܬܘܢ ܗܘܐ ܥܠܘܗ. ܦܩܕܘܢ. ܐܝܐ ܠܘܚܐ ܝܠܗ ܩܝܡܬܐ ܕܡܪܢ، ܝܥܢܝ ܐܘ ܟܘܪܚܐ ܕܡܪܢ ܝܠܗ، ܡܪܢ ܝܫܘܥ ܡܫܝܚܐ. ܡܚܙܘܝܐ ܚܘܦ ܐܝܐ ܚܕ ܨܠܡܢܬܐ ܝܠܗ surrealism، ܝܥܢܝ ܟܕ ܡܫܝܚܐ ܡܢ ܕܐܘܐ ܟܘܪܚܐ ܣܝܩܐ ܝܠܗ ܠܫܡܝܐ مثلا، ܝܘܡܐ ܕܬܠܬܐ. ܘܐܝܐ ܝܘܢܐ ܨܠܝܬܐ ܝܠܗ ܩܕ ܡܕܘܥܐ ܝܠܗ ܩܕ ܪܘܚܐ ܕܡܫܝܚܐ ܣܝܩ ܗܘܐ ܠܗ ܠܫܡܝܐ. ܐܦ ܐܝܐ ܦܠܚܢ oil on canvas، ܡܘܪܢ ܓܘܗ ܫܟܠܐ، ܘܡܘܪܢ ܓܘܗ ܟܘܪܚܐ ܕܡܪܢ، ܕܘܟܬܐ ܕܡܪܢ ܝܥܢܝ. ܫܘܦܐ ܕܡܪܢ ܗܪ ܕܘܙ ܝܠܗ، ܦܬܐ ܕܡܫܝܚܐ ܡܢ ܕܐܢܐ ܦܬܘܬ̈ܐ ܕܝܠܗ ܗܘܝܐ popular ܓܘ ܠܘܚ̈ܐ، ܐܣܝܪܢܐ ܒܚܕܕܐ ܡܢ ܝܘܢܐ، ܘܐܝܕܢ ܚܕ ܨܠܡܢܬܐ ܪܒܐ ܬܙܐ. ܐܝܐ ܝܠܗ. ܡܝܩܪܐ ܐܕܘܪܕ، ܪܒܐ ܡܢ ܦܘܠܚܢ̈ܐ ܕܝܘܟܘܢ ܩܕ ܚܙܝܬܐ ܝܘܢ، ܝܢܐ portrait ܕܐܟܝ ܕܦܘܩܕ ܠܘܟܘܢ ܕܡܛܪܢܐ، ܕܩܫܐ، ܕܥܘܡܪܢܐ، ܪܒܐ ܐܝܩܘܢܐ ܘܪܒܐ ܩܕܝܫܐ، ܢܝܫܘܟܘܢ. ܢܝܫܢܝ ܐܢܐ، ܗܠܒܬ ܐܢܐ ܟܠ ܐܝܩܪܐ ܩܐ ܟܠ ܥܠܢܐ ܕܥܕܬܐ، ܘܟܠ ܥܕܬܐ ܟܣܠܝ ܚܕܬܐ ܝܠܗ، ܦܐ ܟܕ ܝܠܗ ܐܢܐ ܦܪܝܣܐ ܩܐ portrait، ܪܫܡܢ ܪܒܐ ܣܘܕܢܐ، ܝܐ ܐܬܐ ܠܝ order، ܐܢܐ ܟܠܗ ܗܘܐ order، ܝ ܪܫܡܢ ܩܕ ܐܢܝ ܛܠܝܒܐ ܡܢܝ. ܠܐ ܝܘܢ ܐܢܐ ܩܐ ܓܢܝ ܪܫܝܡܐ. مثلا ܐܢܐ ܥܘܡܪܢܐ ܕܝܠܗ ܐܟܐ ܓܘ ܐܘܣܬܪܠܝܐ، ܐܢ ܥܒܪܬ ܓܘ ܥܘܡܪܐ ܒܚܙܝܬ ܓܘ ܥܘܡܪܐ ܕܡܪܝ ܙܝܥܐ، ܓܘ ܥܘܡܪܐ ܕܪܒܢ ܗܘܪܡܙܕ، ܓܘ ܥܘܡܪܐ ܕܡܪܬܝ ܡܪܝܡ، ܓܘ ܥܘܡܪܐ ܕܡܪܬܝ ܡܪܝܡ ܟܠܕܢܝܐ، ܓܘ ܥܘܡܪܐ ܕܡܪܬܝ ܡܪܝܡ ܓܪܓܢܝܐ، ܕܡܪܝ ܓܝܘܪܓܝܣ، ܟܠܗ ܐܝܬ ܠܝ ܠܘܚ̈ܐ ܓܘܗ ܕܩܕܝܫ̈ܐ ܘܥܠܢ̈ܐ ܕܥܕܬܐ ܘܠܐܢ ܕܐܟܝ ܕܐܡܝܪܝ ܩܐܠܟ ܩܕܡܝܐ ܝܗܘܐ ܪܫܡܬܐ ܕportrait. ܟܣܠܝ ܝܪܫܢ ܐܒܐ ܕܝܗ ܡܚܙܢ ܪܘܚܢܝܐ ܕܗܘ ܒܪܢܫܐ، ܝܥܢܝ ܓܘ ܠܘܚ̈ܐ ܕܝܗ. ܠܐ ܝܠܗ ܒܣ painting، ܝܥܢܝ ܡܩܪܒܢ ܡܚ ܫܟܠܐ ܘܝܗܒܢ ܨܠܡܢܬܐ ܕܗܘ ܒܪܢܫܐ ܓܘ ܠܘܚܐ. ܩܡܘ ܦܪܝܫܘܬܘܢ ܐܘܪܚܐ ܕܐܘܡܢܘܬܐ، ܩܡܘ ܟܠ ܚܝܘܬܘܟܘܢ ܝܬܘܢ ܡܘܬܒܐ ܥܠ ܕܐܗܐ ܡܢܕܝ، ܥܠ ܨܝܪܘܬܐ؟ ܕܡܓܕ ܐܝ ܚܠܬ ܡܢ ܡܪܝܐ ܝܠܗ، ܝܥܢܝ ܟܠ ܒܪܢܫܐ ܐܝܬ ܠܗ ܚܕ ܚܠܬ، ܡܪܝܐ ܝܗܒܠ ܠܗ ܩܐܠܗ. ܦܐ ܝܪܓܫܬ ܓܢܟ، ܝܥܢܝ، ܐܢܬ ܓܘ ܕܐܟܝ ܝܠܗ، ܐܢ ܝܠܗ ܙܡܪܐ، ܐܢ ܝܠܗ actors، ܐܢ ܝܠܗ مثلا ܨܝܪܐ، ܐܢ ܝܠܗ مثلا ܡܘ ܐܡܪܢܟ، ܐܝܐ ܝܠܗ ܐܡܪܝ ܠܗ ܐܘܡܢܘܬܐ، ܝܥܢܝ ܐܘܡܢܘܬܐ ܡܘܕܝ ܝܠܗ؟ ܝܠܗ ܚܕ ܡܢܕܝ ܕܡܚܙܝܐ ܚܕܬܐ، ܝܥܢܝ ܟܠ ܡܢܕܝ ܕܝܗܘܐ ܚܕܬܐ، ܟܐ ܐܡܪܝ ܠܗ ܐܘܡܢܐ، ܝܥܢܝ ܟܠ ܡܢܕܝ ܕܡܚܙܐ ܚܕ ܡܢܕܝ ܒܐܘܪܚܐ ܚܕܬܐ، ܟܐ ܐܣܪܝ ܠܗ ܒܐܘܡܢܐ. ܦܐ ܐܝܐ ܗܘܝܬܐ ܝܠܗ ܡܚܘܠܝܬܐ ܐܠܢ، ܩܕ ܡܚܙܚ ܠܗ ܗܘ ܡܢܕܝ ܕܝܠܗ ܡܪܝܐ ܐܠܗܐ ܝܗܒܠܢ ܐܝܐ ܚܠܬ. ܦܐ ܓܪܘܒܚ ܩܕ ܐܝܐ ܚܠܬ ܡܡܛܚ ܠܗ ܩܐ ܕܐܢܝ ܕܐܬܝ ܒܬܪܢ ܘܩܐ ܕܐܢܝ، ܝܥܢܝ ܒܚܕ ܡܢ ܟܠ ܐܘܪ̈ܚܬܐ، ܝܥܢܝ ܐܢ ܡܠܦܚ ܠܗ ܒܐܘܪܚܐ ܕܡܕܪܫܝܬܐ، ܐܢ ܡܠܦܚ ܠܗ ܒܐܘܪܚܐ by course ܡܠܦܢ ܠܗ ܐܢܐ، ܡܨܚ ܡܡܛܚ ܠܗ ܩܐ ܐܠܗܐ. ܘܚܫܒܢ ܐܘܡܢܘܬܐ ܟܐ ܐܬܝܐ ܡܢ ܡܪܝܐ، ܝܥܢܝ ܠܐ ܝܠܗ، ܠܐ ܐܬܝܐ ܠܓܢܗ. ܐܝܢܐ ܥܠܬܐ ܕܦܫܡܬܐ، ܝܘܒܠ̈ܐ ܕܒܐܬܝܐ ܝܢܐ ܡܢ ܒܬܪ ܡܢܢ، ܠܝܬ ܠܗܘܢ ܗܘ ܚܘܒܐ ܕܐܟܝ ܕܐܝܬܠܢ ܐܚܢܢ ܩܐ ܐܘܡܢܘܬܐ، ܩܐ ܡܫܘܚܝܬ̈ܐ، ܝܢ ܡܢܕܝܢ̈ܐ ܐܚܪ̈ܢܐ. ܐܕܝܐ ܒܕܐܗܐ ܕܪܐ، ܟܠܗ ܓܘ ܐܝܕܗ ܝܢܐ iPhone، laptop، computer ܝܢܐ، ܘܒܐܢܝ ܟܠܗ ܬܟܢܝܟܐ ܕܩܕ ܐܕܝܐ ܐܝܬܢ، ܘܟܬܒ̈ܐ ܠܐ ܝܢܐ ܒܩܪܝܐ، ܘܠܝܬ ܗܘ ܚܘܒܐ، ܕܐܟܝ ܥܒܕܚ ܩܕ ܐܝ ܪܓܫܬܐ ܗܘܝܐ ܓܘܗ، ܕܐܟܝ ܥܒܕܚ ܗܘ ܚܘܒܐ ܕܪܚ ܓܘ ܠܒܘ̈ܬܐ ܩܕ ܝܠܦܝ، ܩܕ ܐܘܦ ܐܢܝ ܚܕ ܡܢܕܝ ܥܒܕܝ. ܡܢ ܡܪܝܐ ܐܠܗܐ، ܐܢܐ ܚܫܒܢ دائما، ܝܪܓܫ، ܡܪܝܐ ܐܠܗܐ ܝܗܒܠ ܚܕ ܚܝܠܐ ܩܐ ܚܕ ܥܕܢܐ ܒܘܫ ܚܝܠܢܐ ܡܢ ܕܐܢܝ ܩܕܡܝ̈ܐ. ܝܥܢܝ ܐܢܐ ܚܫܒܢ ܕܐܝܐ، ܐܝܐ technology ܕܝܠܗ ܝܗܒܐ ܡܪܝܐ، ܒܘ ܐܘܪܚܐ ܕmobile ܝܪܣܡܝ ܘܝܪܓܪܫܝ ܓܘܗ ܘܝܥܒܕܝ، ܝܠܗ ܚܕ ܚܠܬ ܐܘܦ ܐܝܐ. ܝܥܢܝ، ܓܒܘܢܐ ܕܡܪܝܐ ܪܒܐ ܝܠܗ. ܐܢܐ ܐܝܬܠܝ ܝܣܘܪܐ ܩܕ ܐܢܐ ܕܝܠܗ ܒܩܝܡܐ ܗܕܝܐ، ܒܐܝܐ technology ܕܝܠܗ ܩܝܡܐ، ܐܗܐ ܐܘܡܢܘܬܐ ܕܝܗ ܡܚܙܘܝܐ ܝܠܗ ܓܘ ܕܗܘ ܚܝܠܐ ܕܐܝܬ ܠܗ ܗܘ ܡܘܚܐ ܕܐܟܝ ܝܠܗ ܒܥܒܪܐ ܓܘ ܡܢܕܝܢ̈ܐ ܪܒܐ ܘܡܨܝܐ ܝܠܗ ܥܒܕܝ ܡܢܕܝܢ̈ܐ ܒܘܫ ܚܝܠܢܐ ܝܠܗ ܒܠܟܐ ܡܢ ܕܐ ܚܠܬ ܕܝܘܚ ܐܚܢܝ ܚܫܝܒܐ. ܝܥܢܝ ܐܝ ܡܘܕܝ ܝܠܗ ܐܣܝܪܬܐ ܝܠܗ ܒܬܪܝ ܡܢܕܝܢ̈ܐ. ܐܝܬܠܟ ܐܢܬ ܩܕܡܬܐ ܐܘܡܢ̈ܐ ܕܐܟܝ ܦܠܚܝ، ܘܗܕܝܐ ܐܘܡܢ̈ܐ ܕܐܟܝ ܦܠܚܝ. ܐܦ ܐܝܐ ܐܘܪܚܐ ܕܝܠܗ ܦܠܚܐ ܐܘܡܢ̈ܐ ܕܝܗ ܒܐܝܐ ܐܘܪܚܐ ܚܕܬܐ ܬܟܢܘܠܘܓܝܐ، ܟܐ ܥܒܕܐ ܠܟ ܐܪܝܫܬܐ، ܡܪܝܫܐ ܠܟ ܒܐܘܪܚܐ ܒܘܫ، ܝܥܢܝ ܒܘܫ quick، ܒܘܫ سريع، لأنه ܒܬ color، ܡܨܠܝܐ ܠܟ color، ܩܪܩܙ ܠܗ color ܡܚܕܠܗ ܓܘ mobile. ܡܢ ܐܢܬ ܦܠܚܬ ܐܒܐ ܡܢ brush ܘܫܩܠܐ ܥܕܢܐ، ܗܘ ܓܘ ܚܕ ܪܦܦܐ ܒܥܒܕ ܠܟ ܗܘ ܫܘܚܠܦܐ. ܒܐܝܐ ܚܠܬ ܝܠܗ. ܐܢܐ ܠܐ ܝܘܢ ܐܡܪ ܠܟ ܐܢܝ ܐܘܦ ܐܢ ܒܥܝ ܩܕ ܕܐܡܪܝ ܒܕܝܪܚ ܠclassic، ܠܩܕܡܬܐ ܠܥܐܕܐ، ܐܝ ܚܕ ܡܢܕܝ ܐܚܪܢܐ ܝܠܗ. ܩܡܘ ܐܚܢܝ ܠܘܚ̈ܐ ܕܐܬܘܪ̈ܝܐ، ܓܘ Louvre ܟܕ ܚܙܐ ܠܝ ܠܘܚ̈ܐ ܕܐܬܘܪ̈ܝܐ ܕܩܕܡܬܐ، ܐܢܐ ܕܚܙܐ ܠܝ ܗܕܝܐ، ܐܢܐ ܕMichelangelo ܘDa Vinci ܘܐܢܐ ܡܢܕܝܢ̈ܐ، ܗܝܟ ܡܢܕܝ ܠܐ ܝܗܘܐ ܠܕܐܢ ܠܘܚ̈ܐ ܕܩܕܡܬܐ. ܝܥܢܝ ܠܘܚ̈ܐ ܕܐܬܘܪ̈ܝܐ ܒܝܕܥܬ ܗܘܐ ܒܝܗ ܚܕ ܡܢܕܝ ܪܒܐ ܦܪܝܫܐ، ܪܒܐ ܚܝܠܢܐ، ܐܢܐ ܦܝܫܐ ܝܠܗ ܗܝܟ ܡܢܕܝ ܠܥܝܢܐ ܕܝܗ. ܙܐ 5000 ܩܕܡ ܡܫܝܚܐ، 5000 ܫܢ̈ܐ، ܘܐܢܐ ܒܐܬܝܐ ܝܠܗ. ܘܐܦ ܗܘ جيل ܕܝܠܗ ܒܩܝܡܐ ܗܕܝܐ، ܡܪܝܐ ܐܠܗܐ ܒܝܗܒܐ ܝܠܗ ܚܕ ܚܠܬ ܩܐ ܒܪܢܫܐ، ܒܚܕ ܐܘܪܚܐ ܚܕܬܐ، ܝܥܢܝ ܒܚܕ ܐܘܪܚܐ، ܡܪܓܫ ܠܟ ܐܝܬ ܠܗ ܐܘܡܢܘܬܐ. ܐܘܡܢܘܬܐ ܠܐ ܝܠܗ ܒܣ ܒܐܝܕܐ ܓܪܫܬ ܘܠܐ ܝܠܗ، ܟܠ ܡܢܕܝ ܕܥܒܕܬ ܚܕ ܡܢܕܝ ܚܕܬܐ، ܝܠܗ ܐܘܡܢܐ، ܝܠܗ إبداع. إبداع ܐܬܝܐ ܡܢ ܒܪܢܫܐ، ܒܪܢܫܐ ܚܠܩ ܠܗ إبداع. ܝܥܢܝ ܠܐ ܝܠܗ إبداع ܐܬܐ ܡܢ ܚܕ ܐܢܫܐ ܠܐ ܝܠܗ ܐܘܡܢܐ. ܦܐܢܐ جيل ܕܝܠܗ ܩܝܡܐ ܒܘܬ ܐܘܪܚܐ ܕتكنولوجيا ܕܝܗ ܡܨܝ ܥܒܕܝ ܫܘܚܠܦ̈ܐ ܪܒܐ. ܡܚܙܘܝܐ ܝܠܗ ܠܟ ܪܒܐ ܡܢܕܝܢ̈ܐ ܫܦܝܪ̈ܐ ܘܣܘܕܢ̈ܐ، ܘܗܪ ܦܝܫ، ܝܥܢܝ، ܥܕܢܐ ܡܩܪܝܐ ܩܐܠܢ ܡܘܕܝ ܝܠܗ ܒܗܘܝܐ ܓܘ ܕܘܢܝܐ، ܓܘ ܡܪܝܐ ܐܠܗܐ ܡܘܕܝ ܝܠܗ ܡܘܚܫܚܐ ܩܐ ܕܐܢܐ ܐܢܫ̈ܐ. ܗܕܟ ܝܠܗ ܗܘܝܐ. ܡܝܩܪܐ ܐܕܘܪܕ، ܒܚܘܫܒܐ ܕܝܘܟܘܢ، ܐܘܡܬܐ ܐܬܘܪܝܬܐ، ܐܬܘܪ ܥܬܝܩܬܐ، ܕܐܟܝ ܐܚܢܢ ܒܝܕܥܝܐ ܝܘܚ، ܕܐܟܝ ܟܠܗ ܕܘܢܝܐ ܒܝܕܥܝܐ ܝܠܗ، ܝܘܗܒܠܬܐ ܝܠܗ ܡܪܕܘܬܐ ܩܐ ܕܘܢܝܐ. ܒܚܘܫܒܐ ܕܝܘܟܘܢ، ܐܚܢܢ ܕܐܟܝ ܚܡܚ ܠܗ ܐܝܐ ܡܪܕܘܬܐ، ܘܠܐ ܬܠܩܚ ܠܗ. ܕܐܟܝ ܗܘ ܫܡܐ ܪܡܐ ܩܕ ܗܠ ܐܕܝܐ ܐܚܢܢ ܗܘܝܐ ܝܠܗ، ܫܒܩܚ ܠܗ ܘܦܐܫ ܘܒܘܫ ܡܙܝܕܚ ܠܗ ܐܗܐ ܡܪܕܘܬܐ ܕܝܢ، ܒܘܫ ܡܪܘܚܚ ܠܗ، ܡܘ ܐܝܬ ܓܘ ܐܝܕܢ ܓܘ ܚܝܠܢ. ܗܠܒܬ ܐܝܐ ܡܢܕܝܢ̈ܐ، ܐܢܐ ܒܚܘܫܒܝ ܝܥܢܝ، ܐܢܐ Louvre، ܐܢܐ متاحف ܕܝܠܗ ܓܘ ܕܘܢܝܐ، ܟܠܗ ܡܕܥܝ ܠܗ ܐܬܘܪ̈ܝܐ ܡܘܕܝ ܝܠܗ. ܦܐ ܐܝ ܟܠܗ ܦܝܫܬܐ ܝܠܗ ܫܪܪܐ ܓܘ ܕܘܢܝܐ، ܟܠܗ ܝܕܥܝ ܠܗ. ܒܣ ܚܕ ܡܢܕܝ ܒܥܝܢ ܡܕܥܢ، ܡܢ ܓܘ ܚܕ family، ܡܨܝܬ ܐܬܝ ܡܢ ܝܡܐ ܡܠܦܐ ܩܐ ܒܢܘܢ̈ܐ ܕܝܗ ܠܫܢܐ ܕܝܡܐ، ܡܠܦܐ ܩܐ ܒܢܘܢ̈ܐ ܡܪܕܘܬܐ ܕܝܢ، ܘܡܚܙܝܐ ܡܢܕܝܢ̈ܐ ܩܕ ܗܘܐ ܡܢ ܙܥܘܪܘܬܐ ܝܠܐ ܒܝܕܥ ܘܦܪܫ ܒܘܬ ܐܘܡܬܐ ܕܝܗ. ܐܚܢܝ ܒܚܝܐ ܝܘܚ ܩܐ ܕܐܢܝ، ܩܐ ܕܐܢܝ ܦܪ̈ܨܘܦܐ ܙܥܘܪ̈ܐ، ܩܐ ܕܐܢܝ جيل ܕܝܠܗ ܒܐܬܝܐ. ܝܥܢܝ ܐܢ ܐܚܢܝ ܡܠܦܚ ܠܗ ܓܘ ܡܕܪ̈ܫܝܬܐ، ܡܠܦܚ ܠܗ ܓܘ ܐܘܪܚܐ ܕܝܡܐ ܕܡܠܦܐ ܩܐ ܒܢܘܢ̈ܐ ܕܝܗ ܠܫܢܐ، ܘܐܢܝ ܕܥܒܪܝ ܓܘ Google ܒܚܙܝ ܠܗ ܐܘܡܬܐ ܐܬܘܪܝܬܐ ܐܝܟܐ ܝܠܗ، ܐܢܝ ܒܘܫ ܝܠܗ ܒܗܘܝܐ ܐܘܪ̈ܚܬܐ ܦܬܚܝ ܩܠܗ ܩܕ ܡܨܝ ܡܛܝ ܢܝܫܢ ܕܐܘܡܬܐ. ܗܪ ܗܘܠܗ ܒܐܬܝܐ ܠܕܗܘ ܢܝܫܢ ܕܗܘܐ ܡܝܪܢ ܝܘܢܣ ܐܚܘ ܒܫܩܠܐ ܫܘܦܐ ܒܚܝܠܐ ܕܐܠܗܐ ܒܬܪ 50 ܫܢ̈ܐ. ܝܥܢܝ ܐܘܡܬܐ ܕܝܢ ܒܐܬܝܐ ܠܐܝܬܘܬܐ ܘܐܢܐ ܗܡܢܢ ܩܕ ܐܘܡܬܐ ܕܝܢ، لأنه طالما ܐܝܬܢ ܝܡܬ̈ܐ ܡܩܝܡܝ ܒܢܘܢ̈ܗ ܒܐܘܪܚܐ ܢܓܒ ܘܒܐܘܪܚܐ ܕܘܙ، ܘتاريخ ܕܝܢ ܝܠܗ ܓܘ ܟܠܗ ܓܘ ܕܘܢܝܐ ܦܪܝܣܐ ܘܝܕܥܝ ܠܗ، ܠܕܐܗܐ ܝܘܚ ܐܚܢܝ ܩܕ ܝܠܗ ܒܝܗܒܐ ܐܢܐ ܣܗܕ̈ܐ ܘܕܝܘܚ ܒܝܗܒܐ ܐܢܐ ܐܢܫ̈ܐ. ܐܝܬܠܢ ܡܨܝܬܐ ܩܕ ܡܨܚ ܟܠܚ ܠܐܩܠܬܢ ܚܕܐ ܓܗܐ ܐܚܪܬܐ، ܠܐܩܠܢ ܚܕܐ ܓܗܐ ܐܚܪܬܐ. ܐܡܝܢ، ܐܡܝܢ. ܚܝܝܬܘܢ ܡܝܩܪܐ ܐܕܘܪܕ. ܡܝܩܪܐ ܐܕܘܪܕ، ܩܡܘ ܣܘܣܘܬܐ؟ ܕܐܟܝ ܦܘܩܕ ܠܘܟܘܢ ܪܒܐ ܡܚܘܒܐ ܝܬܘܢ، ܓܪܫܝܬܘܢ ܫܟܠܐ ܕܣܘܣܘܬܐ، ܩܡܘ؟ ܣܘܣܐ ܟܣܠܝ، ܣܘܣܐ ܝܠܗ رمز ܩܐ ܢܩܒܐ ܘܩܐ ܐܘܪܙܐ ܝܥܢܝ. ܩܐ ܐܘܪܙܐ ܝܗܒܠ ܚܝܠܐ، ܩܐ ܢܩܒܐ ܝܗܒܠ جاذبية، ܝܥܢܝ فرس، ܐܝܓܗ ܕܐܡܪܝ ܠܗ ܒܣܘܣܬܐ، مثلا انسيابية body ܕܝܗ مثلا، ܝܗܒܠܟ جمالية، ܝܥܢܝ ܝܗܒܠܟ ܫܘܦܪܐ. ܘܩܐ ܣܘܣܐ، ܩܐ ܐܘܪܙܐ ܣܘܣܐ ܝܗܒܠܟ ܚܝܠܐ. ܦܐ muscles ܕܣܘܣܘܬܐ ܡܚܒܢܗ، ܝܥܢܝ ܐܘܪܚܐ ܕܣܘܣܐ ܐܝܓܗ ܕܟܠܐ، ܐܝܓܗ ܕܓܘܓ، ܐܝܓܗ ܝܗܒܠܟ ܫܘܦܪܐ. ܫܘܦܪܐ ܩܐ ܬܪܘܝܗܝ ܓܒܐ، ܩܐ ܢܩܒܐ ܘܩܐ ܐܘܪܙܐ. ܝܪܫܢ ܒܝܗ ܘܝܡܚܒܢܗ، ܣܘܣܐ ܝܡܚܒܢܗ. ܝܥܢܝ ܝܠܗ ܚܕ ܗܝܘܢ ܦܪܝܫ ܠܗ ܡܪܢ ܩܕ ܫܘܦܪܐ ܐܝܒܗ، ܫܘܦܪܐ ܘܚܝܠܐ. ܫܘܦܪܐ ܘܚܝܠܐ ܐܝܬ ܓܘܗ ܕܝܗ. ܒܣܝܡܐ ܪܒܐ. ܡܝܩܪܐ ܐܕܘܪܕ، ܥܙܝܙܬܐ. ܐܕܝܐ ܠܐ ܝܘܢ ܒܝܕܥܝܐ ܒܠܟܐ ܕܚܕ ܒܘܩܪܐ ܐܦ ܙܚܡܬ، ܘܓܒܘܬܐ ܕܐܘܡܢܐ. ܠܝܬ ܦܪܫܘܢܝܐ ܡܢܝ، ܐܘܡܢܐ ܡܘܙܝܩܘܪܐ، ܐܘܡܢܐ ܨܝܪܐ، ܙܡܪܐ، ܡܚܘܪܐ، ܡܢܝ ܗܘܐ، ܘܓܒܘܬܐ ܕܐܘܡܢܐ ܩܐ ܐܘܡܬܐ. ܗܘܐ ܦܠܚܐ ܒܫܪܪܐ، ܝܥܢܝ، ܩܐ ܐܘܡܬܐ ܕܝܗ، ܝܥܢܝ، ܗܘ ܡܢܕܝ ܕܪܓܫ ܐܒܗ ܕܝܗ ܠܐ ܒܚܠ ܓܢܗ ܕܝܗ ܩܕ ܠܐ ܓܪܓ ܡܚܙܐ ܠܗ ܩܐ ܐܘܡܬܐ. لأن ܐܝ ܐܘܡܬܢ ܓܢܒܪܬܐ ܝܠܗ. ܐܘܡܬܢ ܐܚܢܝ ܟܠܢܝ ܝܕܥܚ ܠܗ ܓܢܢ ܕܐܟܝ ܝܘܚ ܒܢܘܢ̈ܐ ܕܐܢܝ ܐܘܡܬܐ، ܘܒܪܓܫܐ ܝܘܚ ܩܕ ܒܣ ܚܕ ܚܘܒܐ ܕܗܘܐ ܓܘ ܡܠܬ ܕܝܢ، ܓܘ ܚܘܝܕܐ ܕܝܢ، ܓܘ ܚܘܝܕܐ ܕܐܘܡܬܐ ܕܝܢ، ܐܝ ܐܘܡܬܐ ܒܫܩܠܐ ܫܘܦܐ ܒܗܘܚ ܪܒܐ. ܦܐ ܐܘܡܢܐ ܓܪܓ ܡܪܓܫ ܠܗ ܩܐ ܐܘܡܬܐ ܕܝܗ ܟܠ ܚܩܠܐ ܕܝܠܗ، ܐܢ ܝܠܗ ܒܐܘܪܚܐ ܕܡܚܘܪܐ، ܫܥܪܐ، ܥܒܕ، ولو ܝܠܗ ܐܣܝܪܐ ܒܚܕܕܐ، ܐܢܐ ܐܡܪܢ ܡܚܘܪܐ ܘܙܡܪܐ ܘܨܝܪܐ، ܐܢ ܐܬܝܬ ܠܕܘܙ ܟܠ مناسبة ܕܒܥܝ ܥܒܕܝ ܠܗ ܟܠܗ ܡܚܝ ܠܗ ܡܚܕܕܐ. ܦܐ ܐܢܝ ܝܠܗ واجهة ܕܐܟܝ ܕܐܡܪܝ، ܐܢܝ ܝܠܗ ܫܘܦܪܐ ܕܐܘܡܬܐ ܕܝܢ، ܒܝܕܥܝ ܡܢ ܐܘܡܢܐ ܒܦܠܛܐ. ܠܐ ܝܠܗ ܝܐܬܝ ܠܟ ܡܢ politic، ܡܢ سياسيين. ܐܘܡܢܐ ܦܪܣܝ ܠܗ ܩܐ ܐܘܡܬܐ، ܡܪܓܫܝ ܠܗ ܩܐ ܡܠܬ ܕܝܗ ܕܐܟܝ ܝܠܗ ܦܠܚܐ. ܐܢܐ ܒܚܘܫܒܝ ܝܠܗ ܚܕ ܘܠܝܬܐ ܩܐ ܟܠ ܐܘܡܢܐ ܩܕ ܦܪܣ ܠܗ ܐܘܡܢܘܬܐ ܕܝܗ بشكل ܒܫܪܪܐ، ܝܥܢܝ ܩܐ ܐܘܡܬܐ ܕܝܗ. ܒܣܝܡܐ ܪܒܐ. ܘܠܐܟܐ ܒܐܬܝܐ ܝܠܗ ܚܕ ܒܘܩܪܐ ܐܚܪܢܐ، ܘܓܒܘܬܐ ܕܐܘܡܬܐ ܩܐ ܐܘܡܢܐ. ܐܝ ܓܪܓ ܗܠܒܬ ܡܝܩܪܝ ܠܗ ܐܘܡܢ̈ܐ، ܘܠܐ ܒܣ ܐܝܓܗ ܕܡܢܝܚܝ ܐܘܡܢ̈ܐ ܡܫܪܝ ܒܬܟܪ ܠܗ، ܓܪܓ ܐܝܓܗ ܕܚܙܝ ܚܕ ܚܠܬ، ܐܝܓܗ ܕܚܙܝ ܚܕ ܡܢܕܝ ܥܒܕܝ ܠܗ دعم. ܝܥܢܝ ܐܢܐ ܐܝܓܗ ܕܚܙܢ ܙܡܪ̈ܐ ܐܢܐ ܓܢܒܪ̈ܐ ܐܢܐ ܥܬܝܩ̈ܐ، ܪܒܐ ܚܕܢ ܒܝܗ مثلا. ܦܐ ܪܓܫܢ ܐܝܡܢ ܕܥܒܕܝ ܚܕ ܡܢܕܝ، ܚܕ presentation ܩܐ ܠܗ ܟܐ ܡܚܒܢ ܠܗ ܪܒܐ. ܦܓܪܓ ܪܓܫܐ ܐܘܡܬܐ ܒܘܬ ܐܘܡܢܐ، ܝܥܢܝ ܝܗܒܝ ܠܗ ܚܕ قيمة ܩܐ ܕܐܘܡܢܐ ܕܝܠܗ ܦܠܚܐ. مثلا ܪܒܐ ܐܢܐ ܚܙܝܢ ܗܘܝܢ ܓܪܫܐ ܕvideo مثلا، ܐܦ ܐܢܐ ܠܒܢܢܝ̈ܐ ܐܬܝ، ܙܡܪ̈ܐ ܕܝܗ ܐܟܐ ܠܣܝܕܢܝ، ticket ܕܝܗ ܗܘܐ ܪܒܐ ܓܪܢ، ܘܒܥܝ ܗܝܪܝ ܠܗ ܩܐ ܕܗܘ ܐܘܡܢܐ ܕܝܠܗ ܒܐܬܝܐ. ܒܣ ܐܢܐ ܐܘܡܢ̈ܐ ܕܝܢ ܓܪܓ ܐܬܝ ܡܢ overseas ܩܕ ܙܡܪܝ ܐܟܐ، ܓܪܒܝ دائما ܗܘܐ ticket ܕܝܗ ܒܨܘܪܐ ܩܕ ܐܢܫ̈ܐ ܒܣ ܚܕܪܝ. ܒܣ ܐܘܡܢܐ ܣܢܝܩܐ ܝܠܗ ܩܕ ܐܢܫ̈ܐ ܟܠܝ ܡܢܗ، ܓܪܓ ܣܢܕܝ ܠܗ، ܓܪܓ ܒܚܕ ܐܘܪܚܐ ܩܕ ܡܨܐ ܡܚܙܐ ܡܢܕܝܢ̈ܐ ܐܚܪ̈ܢܐ ܚܕܬܐ. ܡܢ ܙܡܪܐ، ܡܢ ܨܝܪܐ، ܡܢ ܟܠ ܡܢܕܝ ܓܪܓ ܝܗܘܐ ܠܗ دعم، ܝܐܬܐ ܡܢ دعم مثلا. ܐܢ ܥܒܕܝ ܚܕ متحف ܩܐ ܨܝܪܐ، ܐܢ ܥܒܕܝ ܚܕ مسرح stage ܩܐ ܙܡܪ̈ܐ، ܩܐ ܐܘܪܟܣܬܪܐ. ܐܝܬ ܕܝܗ ܐܘ ܒܪܝܫܐ ܓܘ ܐܡܪܝܟܐ، ܓܘ ܐܘܣܬܪܠܝܐ، ܗܘܠܗ ܒܗܘܝܐ ܐܘ ܡܢܕܝ. ܘܒܗܝܒܝ ܝܘܚ ܒܘܫ ܒܬ ܗܘܐ، ܘܐܝܬ ܣܢܕܬܐ ܡܢ ܦܪܨܘܦܐ، ܘܐܝܬ ܣܢܕܬܐ ܡܢ ܐܘܡܬܐ ܒܓܢܗ ܕܝܗ، ܩܐ ܗܕܟܐ ܡܢܕܝ، ܘܒܗܝܒܝ ܝܘܚ ܩܕ ܒܘܫ ܙܝܕܐ، ܘܒܬ ܗܘܐ ܡܚܙܘܝܐ ܪܒܐ ܡܢܕܝܢ̈ܐ، لأنه واجهة ܕܐܘܡܬܐ ܝܠܗ ܐܘܡܢܐ. ܝܥܢܝ ܦܬܐ ܕܐܘܡܬܐ ܝܠܗ ܐܘܡܢܐ. ܐܢ ܐܘܡܢܐ ܠܐ ܗܘܐ ܗܝܟ ܡܢܕܝ ܠܐ ܗܘܐ. ܐܢܐ ܚܫܒܢ. ܚܝܝܬܘܢ ܩܐ ܕܐܢܝ ܚܒܪ̈ܢܘܟܘܢ، ܒܣܝܡܐ ܪܒܐ. Thank you. ܠܐ ܝܕܥܚ. ܚܝܝܬܘܢ. ܡܝܩܪܐ ܐܕܘܪܕ، ܠܐܟܐ ܓܘ ܐܬܪܐ ܕܪܘܣܝܐ ܪܒܐ ܡܝܩܪܝ ܠܗܘܢ ܐܘܡܢ̈ܐ، ܡܬܝ ܐܝܩܪܐ ܘܩܕܪܐ ܥܠ ܐܘܡܢܘܬܐ، ܒܟܠ ܐܘܪܚܐ ܕܦܠܚܝ. ܘܓܘ ܡܕܪܫܝܬܐ ܝܠ̈ܐ ܙܥܘܪ̈ܐ ܡܢ ܙܥܘܪ̈ܐ ܙܥܘܪ̈ܐ ܡܠܘܦܐ ܝܢܐ ܟܠ ܡܢܕܝ، ܟܠ ܚܕ ܐܘܪܚܐ ܕܐܘܡܢܘܬܐ. ܓܘ class ܐܝܬ ܐܢܝ ܕܪܣܐ ܘmusic ܘܨܝܪܘܬܐ ܘܟܠ ܡܢܕܝ. ܝܠܐ ܙܥܘܪܐ ܡܢ ܙܥܘܪܐ ܙܥܘܪܐ ܒܝܠܦܐ ܝܠܗ. ܘܪܓܫܬܐ ܗܘܝܐ ܝܠܗ. ܘܗܘ ܝܘܠܦܢܐ ܗܘܝܐ ܝܠܗ. ܐܢܐ ܒܚܫܒܢ ܐܗܐ ܪܒܐ ܐܢܢܩܝܬܐ ܝܠܗ ܩܕ ܐܗܐ ܡܢܕܝ ܐܝܬ ܓܘ ܐܬܪܐ ܕܝܢ. ܘܪܒܐ ܐܢܢܩܝܬܐ ܝܠܗ ܡܢܕܪܫ ܓܘ ܐܬܪܐ ܕܝܢ ܐܝܬ ܣܝܥܬܐ ܕܐܘܡܢ̈ܐ ܪܘܫܡܐܝܬ. ܐܝܬ ܘܙܝܪܘܬܐ ܕܨܝܪ̈ܐ، ܕܟܬܒ̈ܐ، ܕܡܚܘܪ̈ܐ، ܦܪ̈ܝܫܐ ܦܪ̈ܝܫܐ. ܐܝܬ ܣܝܥܬܐ ܕܟܬܒ̈ܐ، ܣܝܥܬܐ ܕܨܝܪ̈ܐ. ܘܐܢ ܐܢܫ̈ܐ، ܐܢ ܦܪ̈ܨܘܦܐ ܩܕ ܦܝܫܐ ܝܢܐ ܝܕܝܥܐ ܒܦܘܠܚܢ̈ܐ، ܐܢ ܦܪ̈ܨܘܦܐ ܩܕ ܚܫܝܚܐ ܝܢܐ، ܐܢܝ ܝܢܐ ܓܘ ܣܝܥܬܐ ܕܩܐ ܛܘܦܣܐ ܨܝܪ̈ܐ. ܐܢܝ ܦܝܫܐ ܝܢܐ ܝܕܝܥܐ ܓܘ ܐܬܪܐ. ܒܚܘܫܒܐ ܕܝܘܟܘܢ، ܐܬܘܪ̈ܝܐ ܐܘܡܢ̈ܐ، ܐܢܢܩܝܘܬܐ ܕܣܝܥܬܐ ܕܩܐ ܛܘܦܣܐ ܨܝܪ̈ܐ، ܣܝܥܬܐ ܕܟܬܒ̈ܐ، ܣܝܥܬܐ ܕܙܡܪ̈ܐ، ܐܘܡܬܐ ܕܝܢ ܗܘܝܐ ܠܗ ܣܝܥܬܐ ܕܟܠ ܚܕ، ܕܟܠ ܦܐܘܐ ܕܐܘܡܢܘܬܐ، ܩܕ ܟܠ ܗܘܝ ܠܗܘܢ ܐܣܘܪܐ ܡܢ ܠܘܕܠ ܩܐ ܛܘܦܣܐ ܐܕܝܐ ܗܡܙܡܚ ܒܘܬ ܨܝܪܘܬܐ. ܐܝܬܠܢ ܦܪ̈ܝܫܐ ܦܪ̈ܝܫܐ ܨܝܪ̈ܐ ܓܘ ܐܬܪ̈ܘܬܐ ܦܪ̈ܝܫܐ، ܒܘܪܒܙܐ ܝܘܚ ܕܐܟܝ ܒܝܕܥܝܐ ܝܘܚ ܟܠ ܕܘܟܐ. ܐܚܬܘܢ ܗܘܝ ܠܘܟܘܢ ܚܕܐ ܣܝܥܬܐ ܘܗܘܝ ܠܘܟܘܢ ܗܘ ܐܣܘܪܐ ܡܘܕܠܐ، ܘܗܘܝ ܠܘܟܘܢ ܚܕ ܦܘܠܚܢܐ ܟܠܘܟܘܢ ܡܘܕܠܐ، ܘܒܠܟܐ exhibition ܘܡܢܕܝܢ̈ܐ ܐܚܪ̈ܢܐ. ܐܢܢܩܝܘܬܐ ܕܐܗܐ ܡܢܕܝ ܘܟܘܝܐ ܥܒܕܐ ܗܕܟܐ ܡܢܕܝ ܝܢ ܠܐ؟ ܐܢܐ ܐܘ ܡܢܕܝ ܐܢܐ ܦܠܝܚܢ ܐܠܗ ܕܝܗ. ܥܒܝܕܐ ܚܕܟܐ ܐܡܪܝ ܗܘܐ ܠܗ ܐܚܢܝ ܐܟܐ، ܒܣ ܠܐ ܝܗܘܐ ܒܣ ܕܐܬܘܪ̈ܝܐ، ܝܥܢܝ مؤسسة عراقية ܥܒܝܕ ܠܗ، ܒܐܢ ܐܢܫ̈ܐ ܕعراق، ܟܠ ܐܘܡܢ̈ܐ ܕعراق، ܫܘܪܟܚ ܗܘܐ ܚܕ مؤسسة ܥܒܝܕܚ ܗܘܐ ܫܢܬܐ 2007، 2008. ܦܠܝܚܚ ܐܠܗ ܕܝܗ، ܒܣ ܥܠܬܐ ܕܦܫܡܬܐ ܗܘܐ، ܐܢ ܗܕܝܐ ܐܢܐ ܐܡܪܢܟ، ܐܢ ܦܪ̈ܨܘܦܐ ܕܗܘܐ ܡܢ ܟܠ، ܠܐ ܒܣ ܐܬܘܪ̈ܝܐ، ܐܝܬ ܗܘܐ ܐܚܘܢܘ̈ܬܢ ܩܘܪ̈ܕܝܐ، ܐܝܬ ܗܘܐ ܐܚܘܢܘ̈ܬܢ ܬܘܪܟܡܢܝ، ܐܝܬ ܗܘܐ ܐܚܘܢܘ̈ܬܢ ܡܫܠܡܢ. ܦܦܝܫܐ ܝܠܗ ܚܕ ܡܢܕܝ ܓܘܗ ܒܪܝܫܐ، ܒܝܕ ܠܗ ܗܘܐ استغلال، ܐܝ ܐܡܪܝ ܠܗ نقابة فنانين، ܐܝ مؤسسة عراقية ܗܘܐ، ܐܝ ܪܫܐ ܚܕ ܡܢܕܝ ܐܚܪܢܐ، ܒܣ ܕܝܐ ܐܝܬ ܚܕ ܡܢܕܝ ܒܥܝܚ ܦܠܚܚ ܐܠܗ ܕܝܗ ܐܢܐ ܘܐܝܬܠܢ ܪܒܐ ܐܘܡܢ̈ܐ ܐܟܐ، ܩܕ ܥܒܕܚ ܚܕ، ܐܡܪܝ ܚܕ ܕܘܟܬܐ، نقابة فنانين ܐܟܐ، ܐܢ ܗܘܐ ܙܡܪܐ، ܐܢ ܗܘܐ تشكيلي، ܐܢ ܗܘܐ ܡܢܕܝ، ܓܪܘܒܚ ܩܕ ܡܓܡܥܚ ܠܗܘܢ ܓܘ ܚܕ ܕܘܟܬܐ، ܓܘ ܚܕ ܒܝܬܐ، ܩܕ ܡܨܚ ܫܩܠܚ ܚܕ ܘܝܗܒܚ ܚܙܚ ܡܘܕܝ ܡܩܕܡܚ ܩܐ ܕܐܢܐ ܐܢܫ̈ܐ ܩܐ ܕܗܝ ܐܘܡܬܐ ܕܝܢܝ. ܐܝܬ ܗܕܟܐ ܚܝܠ ܕܝܚ ܒܝܕܚ ܠܗ، ܒܣ ܐܢܐ ܐܡܪܢܟ، ܓܘ ܡܕܪ̈ܫܝܬܐ ܕܝܢ ܐܟܐ ܓܘ ܐܘܣܬܪܠܝܐ ܐܘܦ ܐܚܢܝ ܐܝܬܢ لجان، ܐܝܬܢ ܐܢܐ ܐܘܪ̈ܚܬܐ ܡܫܕܪܝ ܒܬܪܢ، ܟܐ ܚܙܚ، ܥܒܕܝ gallery ܙܥܘܪܐ، ܟܐ ܗܘܚ judge ܓܘܗ، ܗܘܝܬܐ ܝܠܗ ܪܒܐ ܓܗ̈ܐ ܡܢ ܡܪܝ ܡܝܠܝܣ ܦܬܝܚܐ ܝܠܗ ܩܐ ܕܐܢܐ ܠܘܚ̈ܐ، ܩܐ ܕܐܢܐ ܝܠ̈ܐ ܝܠܘܦ̈ܐ، ܒܥܒܕܐ ܝܠܗ ܚܕ معرض، ܒܥܒܕܐ ܝܠܗ ܚܕ ܕܘܟܬܐ، ܟܐ ܓܡܥܝ، ܟܐ ܡܫܕܪܝ ܒܠܢ، ܟܐ ܐܙܠܚ ܟܐ ܥܒܕܚ exhibition ܩܐ ܠܗ، ܘܟܐ ܡܚܙܚ ܠܗ ܫܘܠܢ، ܘܟܐ ܡܚܙܚ ܠܗ ܐܘܦ judge ܕܝܢ، ܐܢܝ ܝܠܗ ܐܘܦ ܒܘܫ ܨܦܝܝ ܐܢ ܠܐ. ܐܝܬܢ ܗܕܟܐ ܡܢܕܝ ܪܒܐ ܓܘ ܕܐܢܐ ܐܬܪ̈ܘܬܐ ܦܠܚܐ. ܐܢܐ ܪܘܣܝܐ متأكد ܝܢ ܪܫܐ ܝܠܗ ܐܘܦ ܐܢܝ ܡܨܝܢ̈ܐ ܓܘ ܕܐܘܐ ܡܢܕܝ. ܝܥܢܝ، ܟܐ ܪܫܢ، ܟܐ ܥܒܪܢ ܓܘ ܫܘܠܢܗ ܪܒܐ، ܪܒܐ ܝܠܗ ܡܨܝܢ̈ܐ ܓܘ ܫܘܠܐ ܕܨܝܪ̈ܐ، ܓܘ ܫܘܠܐ ܕorchestra music، ܓܘ ܫܘܠܐ ܕܪܒܐ ܡܢܕܝܢ̈ܐ ܚܙܝܢ ܡܢ ܪܫܐ. ܝܠܗ ܚܕ ܐܘܪܚܐ ܪܒܐ ناجح ܘܪܒܐ ܚܝܠܢܬܐ ܩܕ ܡܣܩܠܝ ܠܗ ܡܪܕܘܬܐ ܕܐܘܡܬܐ ܐܬܘܪܝܬܐ. ܒܣܝܡܐ ܪܒܐ. ܡܝܩܪܐ ܐܕܘܪܕ، ܠܐ ܝܘܢ ܒܐܡܪܐ ܚܕܐ ܐܗܐ ܕܦܩܬܢ ܩܕ ܠܐ ܡܣܩܕܚ ܠܗܘܢ ܦܪ̈ܓܢܢ، ܡܢ ܣܒܒ ܐܝܡܢ ܚܘܪܙܐ ܗܘܝܐ ܝܠܗ ܝܪܝܟܐ، ܐܚܪܢܐ ܐܢܫܐ ܫܪܫܘܝܐ ܝܠܗ، ܗܘܝܐ ܝܠܗ ܡܣܩܕܢܐ. ܘܠܐ ܝܘܢ ܒܫܩܠܢ ܡܢ ܥܕܢܐ ܕܝܘܟܘܢ، ܐܕܝܐ ܟܣܠܘܟܘܢ ܪܡܫܐ ܝܠܗ، ܟܣܠܢ ܩܕܡܬܐ ܝܠܗ، ܡܝܩܪܐ ܦܪܕܪܝܟ ܩܕ ܐܕܝܐ ܝܠܗ ܓܘ ܠܘܣ ܐܢܓܠܣ، ܬܡܐ ܒܠܝܠܐ ܝܠܗ، ܥܕܢܢ ܒܠܝܠܐ ܒܕܒܩܐ ܡܢ ܐܘܕܠܐ. ܗܠܒܬ ܐܢܝ ܝܬܘܢ ܪܒܐ ܒܣܝܡܐ ܩܐ ܕܐܗܐ ܚܘܪܙܐ ܕܩܕ ܐܕܝܘܡ ܐܬܐ ܠܗ ܠܐܝܬܘܬܐ، ܡܘܬܝ ܠܘܟܘܢ ܥܕܢܐ، ܣܒܒ ܟܡܐ ܟܐ ܕܘܪܒܚ ܗܘܐ ܘܠܐ ܝܗܘܐ ܗܘܝܐ، ܐܝܬܠܝ ܐܝܩܪܐ، ܘܕܡܓܕ ܐܝܬܠܝ ܛܥܢܢ ܕܡܢܬܐ ܝܘܢ ܡܢܘܟܘܢ ܩܕ ܡܘܬܝ ܠܘܟܘܢ ܥܕܢܐ، ܡܣܒܒ ܟܠ ܐܘܡܢ̈ܐ ܐܬܘܪ̈ܝܐ ܐܚܢܢ ܓܪܘܒܐ ܝܘܚ ܥܒܕܚ ܬܦܩܝܬ̈ܐ، ܡܕܥܚ ܠܗܘܢ ܩܐ ܐܘܡܬܢ، ܡܕܥܚ ܠܗܘܢ ܩܐ ܟܠ ܒܢܝ̈ ܐܘܡܬܢ ܩܕ ܝܢܐ ܓܘ ܦܪ̈ܝܫܐ ܐܬܪ̈ܘܬܐ، ܠܙܡ ܝܕܥܝ ܠܗܘܢ ܐܘܡܢ̈ܐ ܕܝܢ، ܡܣܒܒ ܐܚܬܘܢ ܕܐܟܝ ܕܐܡܪܝ ܝܬܘܢ ܡܪܕܘܬܐ ܕܝܢ. ܐܚܬܘܢ ܡܚܒܘܪܐ ܝܬܘܢ ܦܬܐ ܕܝܢ، ܟܠ ܐܘܡܢ̈ܐ، ܠܐ ܦܪܫܘܢܝܐ ܡܢܝ ܝܬܘܢ. ܡܝܩܪܐ ܐܕܘܪܕ، ܓܘ ܚܘܬܡܐ ܕܐܗܐ ܚܘܪܙܐ ܕܝܢ ܕܐܕܝܘܡ، ܐܓܪܬܐ ܐܚܪܝܬܐ ܩܐ ܐܘܡܬܐ ܐܬܘܪܝܬܐ. ܗܠܒܬ ܚܕ ܝܠܗ ܝܘܡܐ ܕܪܡܫܐ ܕܣܗܕ̈ܐ، ܐܕܝܘܡ ܛܠܒܚ ܡܢܝܚܬܐ ܓܘܪܬܐ ܩܐ ܣܗܕ̈ܢ، ܘܐܘܦ ܐܕܝܘܡ ܩܕ ܫܡܥ ܗܘܐ ܠܢ ܓܘ ܠܒܢܢ ܡܘܒܪܐ ܠܗ ܐܘܦ ܐܢܝ ܗܘܐ ܠܗ ܣܗܕ̈ܐ، ܐܘܦ ܐܢܝ ܒܐܝ ܐܘܪܚܐ ܕܗܘܐ ܠܗ. ܒܛܠܒܚ ܡܢ ܡܪܝܐ ܩܕ ܫܢܐ ܫܠܡܐ ܘܠܕܐܝܐ ܕܘܢܝܐ ܘܡܪܚܩ ܠܢ ܐܘܪܚܐ ܕܟܘܪܘܢܐ ܐܦ ܕܝܠܗ ܦܪܝܣܐ ܓܘ ܕܘܢܝܐ، ܩܕ ܝܗܒܠ ܚܝܠܐ ܩܐ ܐܘܡܬܘܬܐ ܟܠܗ ܘܐܘܡܬܐ ܕܝܢ ܐܬܘܪܝܬܐ، ܘܒܗܝܒܝ ܝܘܚ ܩܕ ܬܘܚ ܦܠܚܐ ܗܠ ܓܗܐ ܕܡܨܚ، ܗܠ ܦܪܩܬܐ، ܝܥܢܝ ܕܡܨܚ، ܐܝܡܢ ܡܨܚ ܟܠܚ، ܬܘܚ ܗܪ ܦܠܚܐ، ܠܐ ܟܠܚ ܡܢ ܫܘܠܢ، ܘܡܓܪܒܚ ܩܕ ܡܚܙܚ ܫܘܠܢ ܩܐ ܐܘܐ جيل ܕܝܠܗ ܒܐܬܝܐ، ܩܐ ܕܐܢܐ ܙܥܘܪ̈ܐ ܕܝܠܗ ܒܩܝܡܐ، ܐܢܝ ܝܠܗ ܐܬܪܐ ܣܢܝܩܐ ܐܠܗ ܩܕ ܩܡܝ ܘܣܢܕܝ ܠܗ ܘܡܩܝܡܝ ܠܗ ܐܘܡܬܐ ܕܝܢ. ܒܣܝܡܬܐ ܪܒܐ. ܒܣܝܡܐ ܪܒܐ، ܒܣܝܡܐ ܡܝܩܪܐ ܐܕܘܪܕ. ܕܐܟܝ ܦܘܩܕ ܠܘܟܘܢ ܢܝܚܐ ܥܠ ܪܘܚܐ ܕܟܠ ܣܗܕ̈ܐ، ܐܘܦ ܐܬܘܪ̈ܝܐ، ܐܘܦ ܐܡܘܬ̈ܐ ܐܚܪ̈ܢܐ ܕܐܟܝ ܕܐܕܝܐ ܓܘ ܠܒܢܢ ܫܡܥ ܠܢ ܐܗܐ ܚܒܪܐ ܐܚܪܝܐ ܩܕ ܗܝ ܪܒܐ ܡܣܩܕܢܬܐ ܝܠܗ. ܡܣܩܕܢܬܐ. ܪܒܐ ܪܒܐ، ܘܪܩܐ ܗܘܚ ܡܢ ܟܠ ܡܢܕܝ، ܪܩܐ ܗܘܚ ܡܢ ܕܐܢܝ ܦܠܫ̈ܐ ܘܕܘܪ̈ܫܐ، ܘܐܘܡܬܐ ܕܝܢ ܝܘܗܒܠܬܐ ܝܠܗ ܪܒܐ ܣܗܕ̈ܐ ܓܘ ܕܪܐ ܕܥܒܪ، ܘܐܗܐ ܝܘܡܐ ܦܝܫܐ ܝܠܗ ܪܫܝܡܐ ܕܐܟܝ ܝܘܡܐ ܕܣܗܕ̈ܐ ܐܬܘܪ̈ܝܐ، ܘܒܬܟܪܐ ܝܘܚ ܣܝܡܝܠܐ، ܘܒܬܟܪܐ ܝܘܚ genocide ܫܢܬܐ ܕ15، ܘܫܢܬܐ ܕ41، 45 ܦܠܫܐ ܬܪܝܢܐ ܬܒܝܠܝܐ ܓܘ ܪܘܣܝܐ ܐܬܘܪ̈ܝܐ ܕܝܢ ܝܘܗܒܠܢ ܪܒܐ ܣܗܕ̈ܐ، ܐܝܬܠܢ ܓܢܒܪ̈ܐ، ܐܝܬܠܢ Hero of Soviet Union ܓܘ ܦܠܫܐ، ܐܢܝ ܟܠܗ ܝܢܐ ܣܗܕ̈ܐ، ܐܠܗܐ ܡܢܚ ܠܗܘܢ. ܘܒܣܝܡܐ ܪܒܐ ܡܝܩܪܐ ܐܕܘܪܕ ܩܐ ܕܐܗܐ ܚܘܪܙܐ ܕܩܕ ܐܬܐ ܠܗ ܥܠ ܐܝܬܘܬܐ، ܐܝܬܠܝ ܐܝܩܪܐ، ܘܗܘܝ ܒܣܝܡܐ ܟܠ ܦܪ̈ܓܢܢ، ܟܠ ܫܡܥܢ̈ܢ ܩܕ ܚܘܪܙܢ ܒܚܙܝܐ ܝܢܐ ܘܒܫܡܥܐ ܝܢܐ، ܘܗܡܘܢܐ ܝܘܢ ܒܬ ܩܒܠܝ ܝܘܬܪܢܐ ܡܢ ܕܐܢܝ ܚܘܪܙܐ ܕܩܕ ܐܚܢܢ ܡܨܠܘܝܐ ܝܘܚ ܥܠ ܐܝܩܪܐ ܕܟܠ ܒܢܝ̈ ܐܘܡܬܢ. ܐܕܝܐ ܫܒܩܢ ܩܐ ܟܠܘܟܘܢ ܒܫܝܢܐ، ܗܠ ܚܕܐ ܓܗܐ ܐܚܪܬܐ ܡܢܕܪܫ ܒܬ ܬܦܩܚ ܥܡܘܟܘܢ. ܦܘܫܘܢ ܒܫܠܡܐ.